ဒနာတဂရေ2005ခုနှစ်ဆက်ခုနှစ်ခုသုံးလပြီကျော်တည့်ရဲ့၃ရက်၅လ၂၀၁၅ခုတနင်္ဂနွေနေ့စင်ကာပူနိုင်ငံမိုဘဝိပဿနာတရားစဉ်နှင့်လုပ်ငန်းစဉ်ပြန်ပွားရေးဤဘဘွယ်ွယ်အမှတ်၁ဒေသပါရမီဓမ္မယိတ်တာမကြီးမှုရွေးကျင်းပပြုလုပ်အပ်သောအချိန်၄၄၀မြောက် ဝိပဿနာလုပ်ပြီးတရားသခင်ဘွယ်ကြီးထိမ့်မှဓမ္မဒါနကုသိုလ်ကောင်းမှုဖြစ်ရောက်လောဘာဒတုတ်တန်ဒေသနာတော်ဒေနံတရားများတို့တရားတော်များကိုမြတ်စွာဘုရားရှင်အားနမောတတသုံးခြင်းရှ िख ကိုနေ့နေ့လည်ခင်ချိန်ဖြစ်တော့နှစ်နာရီ15မှ30နာရီ15ခန့်အထိတရားဓမ္မများကိုစိတ်အေးချမ်းသာစွာနာယူမှတ်သားနိုင်ကြပါပြီ။ရသော်ဘုရားရှင်ကရှင်ရာဟုလာကိုတရားအဆင့်ဆင့်မြင့်တက်စေဖို့တစ်ခုပြီးတစ်ခုတစ်ခုပြီးတစ်ခုသင်ပေးတော်မူခဲ့ပါတယ်။အဲ့လိုသင်ပေးခဲ့တဲ့တရားဒေသနာတော်တွေသည် ခက်ခဲပင်ပန်းတဲ့သဘောတရားတွေလည်းမဟုတ်ပါဘူး။ဒါပေမဲ့လွယ်တကူနဲ့ရနိုင်တဲ့အခြေအနေမျိုးလည်းမဟုတ်ဘူး။အချိန်ကာလတစ်ခုပေးပြီးတော့တစ်ဖြည်းဖြည်းနဲ့ရယူသွားမယ်တရားတွေတဲ့။အဲ့ဒီတရားတွေဟာအဓိကအားဖြင့်အသိဉာဏ်စိတ်ဓာတ်ကိုအရင်ပြုတ်ပြီးတော့ကြိုးစားသွားတဲ့တရားတော်များ။ဘာနဲ့ပါလဲ?အသိဉာဏ်နဲ့စိတ်ဓာတ်ကို အရင်ပြုတ်ပြီးတော့ကြိုးစားရတဲ့တရားတော်များခန္ဓာကိုယ်ကိုယင်းတည်ပြီးတော့ကြိုးစားရတဲ့တရားတော်များမဟုတ်ဘူးတဲ့လောကမှာစိတ်ပိုင်းဆိုင်ရာဉာဏ်ရည်ဉာဏ်သွေးမြင့်တဲ့ပုဂ္ဂိုလ်တွေဟာတက်တာစွာနဲ့ဖြူဝါဥစ္စာတွေရှားနိုင်သလိုတရားဓမ္မမှာလည်းပဲမိမိတို့ဉာဏ်ရည်ဉာဏ်သွေးမြင့်ခဲ့ရင်စိတ်ပိုင်းဆိုင်ရာလေ့ကျင့်အားထုတ်မှုများဖြင့်ဒုစရိုက်ကင်းရာငြိမ်းချမ်းရာ နိဗ္ဗာန်ကိုတဲ့အဆင့်မြင့်မဲ့ညာပူညာနေနဲ့အာယုံပြုသွားနိုင်လိမ့်မယ်။ဒါရီတော့ဒီကိစ္စမှာစိတ်ဓာတ်အဓိကဆိုတာတွေ့ရပါအဓိကလည်းစိတ်ဓာတ်အဓိကအရှင်ရဟုလာစိတ်ထဲမကောင်းတဲ့အတွေးတွေဝင်မိတဲ့အချိန်ဘုရားကအပြင်းထန်ချက်ချင်းလက်ငင်းကာကွယ်တားဆီးပိတ်ပင်ပေးတော်မူခဲ့တယ်တဲ့ပြောခဲ့ပြီးပါပြီ။စိတ်ကနေစတာမို့လို့ စားတဲ့နေရာမှာပဲအဆုံးသတ်အောင်အမြင့်ပြတ်အောင်တရားဟောပေးခဲ့တယ်။အဲ့လိုဟောတဲ့အခါမှာရာဟုလာတဲ့ရုပ်ကိုရှုပါလို့ပြောခဲ့။ဘာပြောခဲ့လဲ?ရုပ်ကိုရှုပါ။ကလေးဘဝတုန်းကလည်းပဲလူခန္ဓာကိုယ်မှာနှစ်ခုရီတော်တရားဒါပဲရှိပါတယ်ခွာတဲ့။အဲ့ဒီတရားနှစ်ခုပါပါနဲ့ပါ။ရုပ်နဲ့နာ။ရုပ်ကိုရှုပါဆိုတော့မရှုတာရှုတတ်နဲ့ရှုရတာပေါ့။ ယုတ်ကိုသဘောမပေါက်တဲ့အခါမှာယုတ်ကိုဖွဲပြတော်မူတယ်။ယုတ်ရဲ့နောက်ွယ်မှာဓာတ်သဘောတွေနဲ့ဖွဲ့စည်းထားတာ။ဘာနဲ့ဖွဲ့စည်းထားတာလဲ?ဓာတ်သဘောနဲ့။အဲ့ဒီဓာတ်သဘောကလေးခုရှိတယ်။ပထဝီ၊အာဘော၊တေဇော၊ဝါယော၊လေးခုလုံးမတတ်နိုင်ရင်တော့တစ်ခုတော့ရအောင်ကြည့်ပါ။တစ်ခုကြည့်တစ်ခုသိရင်လည်းပဲသိတာပါပဲဆိုပြီး။ဒီမှာတော့အဓိကအဖြစ်သဘောပေါက်အောင်ဝါယောဓာတ်နဲ့ပ
တယ်မလုပ်ပါနဲ့လေတွေကြောင့်လှုပ်ရှားမှုပြောင်းလဲမှုတွေဖြစ်ပေါ်နေတာယုံဏတရားနှစ်ပါးလို့ခေါ်တဲ့အတွက်ကြောင့်အဲ့ဒီလေကိုဘာကတွန်းပါတယ်လို့မေးရင်နန္တရားကနေပြုလုပ်ခြင်းနဲ့နန္တရားကနေပြီးတော့ထမှန်တွန်းလိုက်တာတဲ့ဒေါသဆိုတဲ့ကြမ်းတမ်းတဲ့နန္တရားသဘောတရားသုံးမုတ်လောဘဆိုတဲ့နှူးညံ့သိမ်းမွေ့ပြီးတော့လိုချင်ကန့်ညိတတ်တဲ့သဘောတရားကနေတွန်းပြီးတော့ဒီလေကိုအသုံးပြုကပြောင်းလဲမှုဖြစ်စဉ်နေလိုချင်လည်းပြောရလားမပြောရဘူးလားပြောရမကျေနပ်ရင်လည်းပြောကြသလားမပြောကြဘူးလားမကျေနပ်လို့ပြောတာကကြမ်းတမ်းတဲ့သဘောနဲ့ကြမ်းတမ်းတဲ့သဘောစိတ်ကလေးမှဝင်ရောက်လာပြီးတော့လေနဲ့ပေါင်းကပြောင်းလဲသွားတဲ့ဖြစ်စဉ်လိုချင်လို့ပြောတယ်ပြောလည်းပဲစိတ်ကလေးမှလောဘဝင်လာပြီးတော့လေနဲ့ပေါင်းပြီးတော့ပြောင်းလဲသွားတဲ့ဖြစ်စဉ်အဲ့ဒါကိုမြင်အောင်ကြည့်ရမယ်တဲ့
เอรามีเอาจีนบอกก็ตัดว่าเบี้ยมลามาเบี้ยวละไอ้เด้อดีกิสามาบากาดีกาเลยเสกาดีกาถ้าอย่างเสือหูมีญาอีเดวามีญาเดียกูจะสังสีกากาลุยานนายว่าเบี้ยมาในบ้านยาวเจ้ามันอีเสกูเลยทิ้งช่องไหนไม่สวยลูกน่าเบี้ยมาในบ้านอากงยาวสีไหนเนี่ยเลยยาสีไหนเนี่ย เสือหูมีญาอีเดวามีญาเดียกูจะสังสีกากาลุยานนายว่าเบี้ยมาในบ้านยาวเจ้ามันอีเด้อเป็นการนี่ละเลยเสกานี่ละเสกานี่ละเสกานี่ละเสมาเนียนชีโบกูดีกาท้าจูซาเบบ้าเป็นยังไงเลยเสมาดีเนียนมีอาชีเอาแต่เกี่ยสิ่งนี้เลยยุติยาแต่เกี่ยสิ่งนี้เราก็ดีเอาเป็นยังไงเลยฮอบบี้เก เออโยกีสระบ้ามาดีชารามหัวบ้ามาดีชาเรย์โยกีโกโพโลดีโลอังกัคฮันอับยาคฮันโฮชาวดีดีชาวดีโฮชาวนองดีชาวนองโฮที่ใครดีที่ใครเออโลบงามิวเน่มาเล่าด่าเราเก้ามาเลยแม่เลยมาเล่าด่าบาเบลเก้ามาเลยเล่าเย่เนี่ยเป็นแม่บ้ามาเล่าบิดอ่ะจูเดียกันเนี่ยเนี่ยบ้าบ้าเราชิมาบ่ โจทย์ยาโรเนเน่บาบาโรชิมาบ่ดูดอเป็นมันมาเลยไหมเสียบาลีเสียยาวลากูมีสวาบยากาหนุนยากเกเรกิสามานับวันนี้สุรากลีบวารีกาตีเกะปานะบาลีโยนเนน่ะเป็นมาชีดาเลยเร่กูจีมาชีดาเลยดูได้มาชีดามีชีวิตละไอ้โรเดียกูมีมีโรกาเวมาดวาชาจ้าเดียกูเป็นมาดวาชาเลยเวมาดวาชาเวจีไลชาจ้าแต่เกี่ยสิ่งนี้ละก็ กูจีมาเลยแต่แกชี้นี่ละก็นี่นาเลยมาแล้วแต่กันมาชี้โอ้เราอ่ะบริษัทมุกบ้านเนี่ยพัฒน์ไปวิจิโนเบียวเกอร์บุรีดูเรียมมีเงียบบุเอาไว้เลยมองเนี่ยนี่เลยมองเนี่ยเอาไว้มองนี่มองสุดรอบามีเนี่ยเลยมามีมะกันบ่กันเอาเลยมะกันตลอดเลยดูเรียกูเดียวเนี่ยเดียวดีใจเลย ดูเว้ยอยากจะไม่มาบอกกูตัดว่าเว้ยไปดูเว้ยไปว่าเว้ยเออเราดีด่าฮะเราไม่ดีด่าเราไม่หูมันมีนาเราไม่หูเออมะกันนาเราไม่หูมะกันเป็นแม่ที่ลูกไม่หูเว้ยเนี่ยยุ่งนั่นทำมาสุดเลยตัวเราเมียนาสุดเราแต่เล่มมันมีการนี่ลาสุดเราการนี่เล่มเบลูมียาวปีนี้สุดเลยดีเว้ยเด็กช่างกูดีใจเลยปรามาสุดเลยตัวว่าหูเว้ยช่างกูไม่ดีใจที่เราเมียนาสุดเลยเว้ย มันมีงูกันล่าสุดเลยเว้ยมะกันงูป้าบอกว่าพี่เลยมันมีมะกันบอกว่าถ้าบ้าพี่เนี่ยเรื่องพี่อะไรสุดเราไม่มีรู้สิทธิ์เหรอเนี่ยเลี้ยงงูเองไปหรือเปล่าเนี่ยสิมองในตัวมีมันจะลายมันจะแบบตาตาเมียละมันเมียเอาละแต่เวลาพี่เนี่ยเรื่องไม่มีรู้สิทธิ์จะมามันมันกันด้วยดอจีสุดเลยแต่มาดีดีเนี่ยแต่มาถึงกับมีมันจะไปลายเอง มองในเรื่องดูอารมณ์ฮะเช่นเช่นนี้เนี่ยมีนัวมาเนี่ยมีมันลูกคนเดียวแต่มาได้ที่เนี่ยแต่มาถึงกับบารอนลูเล่ไม่เลยมีมีดูมาหนักกว่าเรื่องกับมุ่ยเนี่ยเชื่อกันสิบปีตาลูเยลูเพื่อลายเนี่ยได้มาดีเดือดมือสิบปีจ้าได้ไหมที่อาบอกว่าเรื่องโบราณดีดีเลยเลยลูกบ้านลูกตาดีอยู่ยาวเลยจ้าเอร่าเป็นแม่กูว่าดีปีตาเดี๋ยวดีปีตาบ้านลูกเจ็บจ้าตาตาไม่เพี้ยจ้าได้เลยลูกไม่ยังมันกันเนี่ยดูเอลี่เนี่ยมาดูเอมิจ้าเลย แกรีเนียมามังกันเนี่ยด้วยเรื่อยๆหน่อยอ๋อแต่ยาเรื่องวุ้นเส้นโอ้ที่อาบอกกูเรื่อยๆด้วยแต่ดาวเส้นโอ้โซยเดียจูบีโดเล่ลาตรงตาด้วยโดทาร์เรฮะพี่โอพี่อาบีเกย์ยังตุ้มยาชาบีรักกูก็ยูดงนายาตุลูเบ้ลอยลอยกูกูเนี่ยรอดีดว่าไหมภาษาเลทเฮยาวตุลูพี่ดว่าภาษาเลทเฮยาวดันตัวอาบีละมาตัวอาเดียวทั่วตัวนอมาบาบีเลยตัวอาละตัวนี้ดูดาวไปแต่ยาดีมาบีทาร์เกย์บีเม่ ตรงนู้นเราอยากไปละไม่อยากเดี๋ยวบาลูว่าโกโก้ได้ตัวบ่าวตรงบิวเอาไม่เลี้ยงเอาไม่เลยถ้าจะยังเนี่ยลูกบ่าวมาอยู่นั่นทำไมนักคู่ชี้จ่าเรื่องสุดาโกโก้อังจีเบ่อังจีเบ่ดียังนั่นทำไมนักคู่ฮะมันก็ชี้นี่ละยังเลี้ยงตัวเดียห์หาเมียนพี่นี่ละดีจริงตัวเดียห์หาเลยเมียนพี่นี่จ้าถ้าไม่ชี้จ้าดีจะบ่ชี้ดีละ ไม่ใช่ยังเลี้ยงยาบาดยังยังเลี้ยงไหนเลยเรื่อยๆเช่าเช่าไปมาดีได้แต่นักข่าวเลี้ยงไหนยังว่าเราไม่ยังว่าเอาละ
भाभी ब्याना प्यू लौ छे ब्याना सही रे का मैं नाई मैं वाला मैं दौड़ा भाज ब्याना सही जाऊ ब्याना यादी रू बुरे का मा मैं ना फ्यू ने या ने नी द्वारे भाभी लो ब्याल यादी उरु जाऊ ब्याना यौदी सदे का मैं ना ब्याह वाला मैं ब्याना उड़ा भाभी लो ब्याना असा जाऊ ब्याना एरा वेली ब्याले रा ब्याले रा वे बो ब्याले मुने जाऊ या गो दी गामा महो फेरे तगे रो बदू बदू मैं ना वे ब्याह ब्या ब्याले मुने अचाउे या ढावे सी माँ बोरे हो जाऊ ब्याले मुने जाऊे या धीरे कैसा बीदला सुरो मोहू से ले ने डोलाए एरी ब्याले मुहा चाला रे मजा हू खना ले ब्याले मुहा चाला खना वे फे द्वारा रे खना फे द्वारा अरे खना थोड़ा गोले मी आऊ जी जा बा रे यौ नमा गो रे गागा ना ना ये जो ये फ्या लाई मैं सो ये ब्याले मुह मन मैं चाला में जाऊला मजाऊ मजा ये मजा रे डाइन था बो रे मजा गेम ब्या बोए द्वारे या गो मिमी रोगा सोए बीरो सो यू था लाई ब्याले मुह मन ले मदी तू ब्यो ने गा ब्यो ने सो मैं ब्यो शुन बीरो पुबाउ बाउ जा ब्याले मुह मन दी रे खा माले वे ढाने रे गई सा मी दे ब्याले मुह आ चा शेला मजाऊ खना फी वे खना पिया द्वारा खना भी खना पिया द्वारा जरो ऐ दे इंगो ऐ दे लाद लो वे लारे ऐ दे हारे खना लारा मोलो ए दे हा लु ब्योलाई लुसे लुराई लुराई हाँ ए दे लु मठे मैने ऐसी सो भी रो अपाई थे ने जा रहे लुराई लुराई बालू थे ऐसी तो या तो कबा लोग आई रे लुदारे यावला ये जी वो माँ ओ ऐ ने साव भी रो ने जा या तब वो जा ने जा रे तो जा जा रो दे जे भी रो ये जी आओ याव तो आ शारा वे रे ता तो कबा ये जी ने लुदारो दी बदुगा ऐसी बदुगा ए दे रे कबा ये जी का ऐसी लुदारे का ए दे तखना लारा नो ई मेजी ले को पाई मारे सो ये मेजी का मेटी नेरा को गा खना डाली नेयारा राजो ये बदुगा ए दे बदुगा ऐशें फिर मले मेजी का ऐशें को गा ए दे तब वे लुरे आ रा गंजे बीरो ऐरी मेजी को गा बाई गा साइन लो दे को गा बाई लो लाई दो ए दे का ऐशें लो लाई दो माला ममा हुला ऐशें मो भूगे दी यो दी ना दी खाना जी हारे तबोवाजा ने आप ये दी ओ ए ने दो महो दी मेजी रे बोमा खाना याव ला रा ऐरो मिमी रो ये खाना को जी हा मिमी रो तो साउ ने रे बिसी रे हा भारी लो बियो ऐ देरी बारे मेजी बो साउ ठारे ऐ हा मेजी ने ऐ ने बदुगा ऐ शे बदुगा ऐ दे ले मेजी का ऐ शे ऐ गा ऐ दे ऐ मोमा ने रे को ने ऐ ने सो ने बे ऐंगा दुआ दू कोरे साये ये से दीचे दी दुआ में दुआ ऐसे को वा खना ने आ रा अगुरी माता का ने ने आ ने दो जा लाओ जाए फिर भी को ब्यावा लाम ब्यावा हो ला ब्यावा रे ब्यावा रो को वा ऐ दे को ऐ ने आ रा दुआ दू साओ कोरे साये दुआ जाचे ने नाइ ने दुआ जाओ ऐसे तो जा बाजो ऐ से से वो फिर दुआ में खना को वा गवा मेजी बो मा बानी ने याव ला रा ए ने मेजी को पाई साइन लो याला मैं या भी मैं गा भाई थे भी एरा ने जा ना टे जा ता जा फ्या जा खो जा लू जा सू जा सह जा फिर लाम फिर उला देखा रे दे या मारे फिर या जो मुरे फिर जाने भागो तो आ पाई लो लो ले ए मेजी तो आ पाई लो जा लो ए दे गाने गंजे भी रो भाभी छेन ऐसी फिर छेन आ गो रे हो भी राजो ये दे जा मठा मिमी रो यौ खाना गोई या गवा मिजी ने शेन लाए नो ए दे म्या भावे रे खना आवे याव ला आ रा खाना गो माले वे दी डे से सी ला मशी उला सही गले रे आ रे खाना गो गो मी ब्यू भी म्या सी गो मी ब्यू भी रो भासे ले पोर मिन सही पोर आ मिन सही का जा ही पोर ला खना ला ते जा मा रा नो मिन सही का खना ले पोर आ खाना गो वा रो कंसे उरु हा रा जाउं दे या जाउं कु मिन ने या रे डों खै सही का मिन या ला खाना गोने सही ने बदुगा फिर म्यान बदुगा अब म्यान सही का फिर म्यान अब म्यान खाना गो बोमा सही का मी भी ले फिर आलाम फिर आओला
เออไส้กะดิขณะโกยมีปิ้วบีขณะเลผิดบีเปี่ยวตัวล่ะบะโลผิดบีเปี่ยวตัวล่ะทีတော့ไส้กะเอ่ดเด้ไส้กะบ่ขอแลไส้กะเอ่ดเด้ดาใบแม้ไอ้ไส้กะกั้นเจ๋เด้บะโลเจ๋เลดิโกยี้โหงาโกซุบีตัวอป่ายลุ้ไล่เด้ขณะโกโอ้ขณะลาเด้เอ่ดเด้ไส้เลียบ่ลุ้ไล่เลอป่ายลุ้ไล่ตาเด้อป่ายลุ้ไล่တော့มาล่ะมามาหูล่ะขณะโกก็แลกบ่ามีจี้บ่ขณะลาล่ะ ตุเมียนด้วยนี่ณีทายเนี่ยได้มีจี้ก็ตัวอป่ายลุ้ไล่တော့โกเนี่ยไส้เนี่ยปองပြီးတော့ป่ายลุ้ไล่တော့အဲ့ဒါလဲမာလာမမာဘူးလားအဲ့ဒါတွေကြီးပဲတဲ့ယုတ်တရားကြီးကလဲခဏပဲအကြောင်းဆုံးလေးဆိုတာဖြစ်ပေါ်လာတာကဲဒီတော့ဒီယုတ်ကိုမီပြုတ်ပြီးနန္တရားကလဲခဏလေးဖြစ်ပေါ်လာတာဧည့်တယ်ဧည့်တယ်ပဲမဲ့အဲ့ဒီဧည့်တယ်ကအင်ရှင်လောက်တယ်နောက်တစ်ခါစိတ်ကလဲပဲတဲ့စိတ်ကတိယုံမဲ့
ိတ်ကအိမ်ရှင်လောဘဒေါသကဧည့်တယ်အဲ့ဒါကိုလူတွေမသိကြဘူးတဲ့ကိုယ်စီမှာဖြစ်နေလားမဖြစ်နေဘူးလားဖြစ်နေတဲ့အရာမှန်သမျှဟာအကုန်ဧည့်တယ်တွေကြီးပဲတဲ့ကိုရထားတဲ့ယုံနာဓမ္မတွေဒီအစဉ်အဆက်ခွဲကြည့်ရင်သဘောတရားရေးရာအရာအခုလိုအနေထားလေးတွေနဲ့တတိထားကြည့်လို့ရှိရင်စဉ်းစားကြည့်လို့ရှိရင်မှန်မှန်ကန်ကန်စဉ်းစားကြည့်ရင်ဘာတွေဖြစ်နေလဲဧည့်သည်တွေဖြစ်နေကြတယ်တဲ့ဘာတွေဖြစ်နေတာလဲဧည့်သည်တွေဖြစ်နေကြတာတဲ့ဟာဧည့်သည်ကိုဧည့်သည်မှမတည်တခါတည်းတွေ့တဲ့နေရာအကုန်ကုတ်ဆွဲထားကြဆွဲလိုက်တော့မှားသွားတာပေါ့တဲ့ခဲ့ဒီတော့အဲ့ဒါလေးသဘောပေါက်ပြီးတော့ခွဲကြပါရောစိတ်ထဲလောဘဖြစ်ရင်ဖြစ်ချင်လားမဖြစ်ချင်ဘူးဒေါသဖြစ်ရင်လည်းဖြစ်ချင်လားမဖြစ်ချင်ဘူးမကြိုက်ဘူးမကြိုက်ပေမဲ့လောဘဒေါသကယာယီဖြစ်တယ်ဆိုတာလူတိုင်းမသိဘူးလောဘဒေါသဖြစ်ရင်တဲ့အဲဒီလောဘကိုရှေ့အောင်မွေးထားတယ်ဒေါသကိုရှေ့အောင်မွေးထားလောဘဒေါသကအိမ်ရှင်နေအပြင်စိတ်ကိုချဲလဲတကယ်တော့သတိထားကြည့်ပါတဲ့လောဘကလည်းပါလဲဧည့်သည်ပဲဒေါသကလည်းဧည့်သည်ဧည့်သည်ခဏလာဂယုမဆိုင်ပါနဲ့တဲ့အရေးတိယမလုပ်ပါနဲ့တဲ့သူ့ဘာသာသူဧည့်သည်ကဂယုမဆိုင်ရင်ပြန်သွားမလားမပြန်သွားဘူးလားပြန်သွားမှာဒါပေမဲ့ကိုကဒေါသထွက်ပြီးရင်အဲ့ဒါစိတ်မချမ်းမသာဖြစ်နေငါဘဝစိတ်ဆင်းရဲငါဒေါသတွေတွေ့လောဘဖြစ်မိရင်လည်းပဲအဲ့ဒီလောဘတွေးပြီးတော့လောဘကြောင့်ငါလောဘတွေဖြစ်ခဲ့ဘူးတဲ့ဆိုရင်စိတ်မချမ်းမသာဖြစ်အခဏလာတဲ့ကောင်းနေပြန်သွားပြီသူတို့တွေရေးယူစရာရှိသေးလားမရှိတော့ဘူးစိတ်လည်းပဲဒီတိုင်းခန္ဓာကိုယ်ပေါ်မှာခဏပြီးပြီးပျောက်သွားတာအဲ့ဒီစိတ်ကိုရေရှည်တည်တတ်အောင်ငါဆိုတဲ့သဘောတရားနဲ့ထည့်ပြီးငါစိတ်လို့မလုပ်ကြပါနဲ့တဲ့စိတ်ကခဏလေးပဲပေါ်ပြီးပျောက်သွားတယ်ကြည့်ဒါဆိုရင်မိမိတို့ဘဝဧည့်သည်သမားတွေဖြစ်တော့ကြောင်းတခဏတာပဲရတော့ကြောင်းဥပမာတွေနဲ့မိမိတို့မှတ်ထားဘာဥပမာနဲ့မှတ်မလဲဆိုတော့အခုခေတ်ဆရာဝန်နေဆေးထိုးတဲ့အခါမှာဆေးထိုးတဲ့အခါမှာဆေးထိုးအပ်တွေရှိကြတယ်ဇလင်းလေးတွေကနောက်ပိုင်းတော့တခါသုံးနေသုံးတယ်ဘာသုံးလဲတခါသုံးတခါသုံးပြီးသိမ်းထားလာပြစ်ပလိုက်လာပြန်ကောက်ပြီးသုံးဖို့ဟောစီစဉ်ရှိလာပြစ်ပလိုက်တော့အဲ့ဒါနဲ့ပတ်သက်ပြီးဘာတောင်းဝန်ရှိသေးလဲကဲအဲ့ဒီအတိုင်းပဲမိမိတို့ဘဝခန္ဓာတွေမိမိတို့ကြုံတွေ့နေရတဲ့အရာတွေကိုတစ်ခါသုံးလို့ပဲသဘောထားတကယ်လည်းပဲတစ်ခါပဲသုံးလို့ရတာတစ်ခါကြာတစ်ခါပြောက်နောက်ထပ်ပြန်ရောက်လာသေးလားနောက်ကြာတာကအသည့်တစ်ခါမြင်တစ်ခါပြောက်နောက်ထပ်ပြန်ရောက်လာသေးလားနောက်တစ်ခါမြင်တာကအသည့်ဟာတစ်ခါသုံးနေပြီပဲဒါပေမဲ့အဲ့ဒါတစ်ခါသုံးကိုမိမိတို့ကမပြစ်နိုင်ဘူးသိပြီးတော့ပြန်သုံးတယ်ပြန်သုံးတော့မှားပြီပေါ့တဲ့တခါသုံးပြန်သုံးရင်အန္တရာယ်ရှိလားမရှိဘူးလားဒုက္ခရောက်လားမရောက်လားတခါသုံးတခါသုံးသုံးပြီးရင်ပြစ်ပလိုက်ပါတဲ့ဘာမှမထားပါနဲ့ဒါကြောင့်မလို့မိမိတို့ဘဝမှာမကောင်းမှုတွေကြုံခဲ့ဘူးရင်လည်းပြီးခဲ့ပါပြီတဲ့ပြီးခဲ့တဲ့အတွက်အဲ့ဒီမကောင်းမှုကိုဘာလို့อ่ะမေ့ပြစ်ပလိုက်သမပ္ပဏ၄ပါးမှာဦးဇင်းတို့ပြောခဲ့ဘူးတဲ့မကောင်းမှုကိုမေ့နိုင်ခြင်းဟာကုသိုလ်ဖြစ်တာပဲတဲ့မကောင်းမှုမေ့မှတော့ဘာဖြစ်သွားလဲကုသိုလ်ဖြစ်တာလူတွေကမကောင်းမှုကိုမမေ့နိုင်ရင်တော့ကုသိုလ်ဖြစ်မလားအကုသိုလ်ဖြစ်မလားတရိယာနေရင်မကောင်းတာ ਈ တရိယာနေရင်မကောင်းတဲ့အကုသိုလ်ပဲဖြစ်မှာပေါ့တဲ့မထာနောဒါရီယာသိပြီးခဲရင်တာမဟုတ်ပေမဲ့မသိကြဘူးတဲ့မခဲရင်ပေမဲ့သိလားသိပါဘူးမသိရင်သုံးလို့ရပါမလားပတ်စံမရရင်သုံးလို့ရပါမလားပတ်စံရပြီးမသုံးရင်လည်းသုံးလို့ရပါမလားမသိရင်လည်းသုံးလို့မရဘူးသိပြီးမသုံးရင်လည်းသုံးလို့မရဘူးသိပြီးဒီနောက်မှာတော့ဆက်ပြီးသုံးပြုကြတခါလေလူတွေတယောက်နဲ့တယောက်တွေ့ကြခင်ညခဏသုံးဆိုတာသူတို့မသိပြန်သွားရင်ဝန်းနေကြပဲခွာသွားတဲ့ကောင်ဩမပြီးနိုင်မစီးနိုင်အဲ့လိုဝန်းနေတော့
Mimiro senye yung biya lwelo baya. Ahama miyao, takado kudwe ku. Yeda dha. Logane sa sande kama, akong ni go dabi, akong ni go dabiyo. Yang dua luaro, ahama tema dwe nero, diware dulu rada botala. Eda so yene, tui dong kama, akong ni ibe pide dwe, kong lama kong la. Biro lewe bide ka, biao dago, biao de dain talai do lewe, teta wala mata tato aula. Era we mholo shi nora ka lai bo, dezei lai bo, jatari kari lai, noga lebya noga wa miya iri cha. อาชุเจคขะนะตั้วตั้วบ่ตั้วปี้ดาเวตุ้ยได้เฉิงก้องนี่ก้องละไม่ก้องล่ะไม่ติยินติอองจูซาติดาโกติได้ไดไลนาไหนอ๋อสิทธิ์ดาโกเลจิ่นสิทธิ์ดาโกไอ้ติได้ไดดีอก้องโกติยินดีอก้องโกต้งไหนอ๋อสิทธิ์ปั้นใส่มาจูซาจูซาหยังต้งไหนมะละไม่ต้งไหนล่ะเอ้อล่ะเวเลจิ่นทาไปยินยะเด้เด้ แกดีรอเอ้อเด้ริยาเอ้อเด้ไดทายินตะคาดงตะคาดงไดทาบี้ยินผิดตาผิดไปบ่าเด้อก้องลาลาซูลาลาอเป็ดแท้ตาแท้ไล่บ่ายกเว้ลาลานำเว้ลาลายောင်းแลมุเว้ลาลาตีมุเว้ลาลาเบเร่แท้ไล่อเป็ดแท้ไล่ตะคาเว้ผิดตาบ่ฮู้ล่ะเด้ตะคาเว้ผิดตาฮู้ล่ะบ่ฮู้ล่ะฮู้เด้เอ้อล่ะกูตีเสียชินโลยุ่นนั่นโซบี้รอพะยากะเปียวเด้แกไอ้ยุ่นนั่นธรรมะมามะเมียนเนี่ยนอกจากนำบัด 3 ဆိုတော့ကလေးတွေဘာတင်ပေးလဲနံပါတ်3ဆိုရင်ခံစားချက်3ခုပါဗျာလို့လျှောက်ရတယ်3ဆိုတာဝေဒနာ3မျိုးတယ်ဝေဒနာ3မျိုးဒုက္ခဝေဒနာဒုက္ခဝေဒနာဥပေက္ခဝေဒနာဒုက္ခဝေဒနာအကောင်းတယ်ဒုက္ခဝေဒနာမကောင်းဘူးဥပေက္ခဝေဒနာအညီမျှပဲကောင်းတာလည်းမဟုတ်မကောင်းတာလည်းမဟုတ်ဝေဒနာ3မျိုးဖြစ်ရပါတယ်3ဆိုရင်ဘာဖြစ်ရလဲဝေဒနာ3မှာယုံနံမမသိရင်ဝေဒနာ3မှာ လက်ပြီးဖြစ်လာမှာပဲယုံနံတိတာတော့မှအဲ့ဒီဝေဒနာဆိုတဲ့ခံစားချက်ဆိုတာရောက်လာအောင်မှာပဲတဲ့အေးရောက်လာပြီမဲ့ဘယ်လိုရောက်မလဲဒုက္ခဆိုတဲ့ရောက်လာချက်တွေဟာခန္ဓာကိုယ်ပေါ်မှာသာကြာရောက်ပါစေစိတ်မှာမကြာရောက်တော့ဒုက္ခဆိုတဲ့ဒုက္ခဆိုတဲ့မကောင်းတဲ့ဝေဒနာတွေဟာခန္ဓာကိုယ်မှာသာထိခိုက်ပါစေစိတ်မှာမထိခိုက်တော့စိတ်ကတော့အတိညာရှိခဲ့ရင်တဲ့ဒီဝေဒနာတွေအကြောင်းရုပ်
ဒီတော့ဝေဒနာ၃ခုရှိတယ်အကြောင်းမိမိတို့သတိထားကြည့်ပါဝေဒနာဘယ်နှခုရှိလဲ၃ခုဝေဒနာ၃ခုရှိတော့အဲ့ဒီဝေဒနာ၃ခုကိုသတိထားကြည့်ဝေဒနာကိုငါမလုံးမိကြစေနဲ့ဝေဒနာကိုဘာမလုံးရမှာလဲကောင်းတဲ့ခံစားချက်ပေါ်ရင်လည်းသတိထားကြည့်ကောင်းတဲ့ခံစားချက်ဟာအကြောင်းတိုက်ဆိုင်ပြီးတော့ပေါ်လာတာကိုမနိုင်သေးခင်ငါခံစားချက်လို့ထင်ကြလိမ့်မယ်တကယ်တော့ငါခံစားချက်မဟုတ်ဘူးခံစားချက်က အဲ့ဒီအကြောင်းလေးတွေနဲ့မဖြေရှင်းနိုင်သေးခင်မှာပေါ်လာတာမကောင်းတဲ့ခံစားချက်ကလည်းပဲငါကအကြောင်းနေနဲ့အတိညာမပြည့်စုံသေးလို့မဖြေရှင်းနိုင်သေးလို့ဒါဖြစ်ပေါ်လာတာအဲ့တော့ဖြေရှင်းဖို့အတွက်ဝေဒနာဝေဒနာမန္တိငါမဟုတ်ပါဘူးပြီးတဲ့အခါမှာဝေဒနာလည်းပဲစိတ်မှဖြစ်တာမို့လို့သူကအင်ရှင်လာဧည့်တယ်လားဧည့်တယ်တဲ့အဲ့ဒါဆိုတော့ခုနပြောခဲ့တဲ့ဥပမာတိုင်းအမြဲတမ်းလားတစ်ခါတုံ
वेरना सोरो तीन एजें दीबी दी ना दौ भी वो चो जा दीबी दी ना दौ भी वो चो जा दौ भी लाइन ती ला ले पसंद दौने जाए दौदाला मौदाऊला दौदा मा मदौने तमियो भी मदौने दौदे आल दौले दौदा मो तेल दीदा दीबी दी ना दौ भी उबेबा अगू वेरना बनवा फिर लाले दौमा वेरना गा वेरना वे ए देवे पोबी प्या द्वारा वे ये जू लाउे आशीला मैसे भू मेरा हम पाउदे ने आमे यहाँ लाद महबू तू आ पोब्या जी पोब्या गो पोब्या डाइन था पो ये नो बोला मावे बोला ले बोला दी दी बी प्या द्वार प्या द्वारे डाय ठालाई बारे ठालाई लो से ये वेरना गा ले मिमी गो मन से नाई नो बाओ एरा जो ये नब दौगा वेरना सुरो नंबर ले गो रखा था बीर मेरे वेरना रे गो फिर से ना ये नंबर ले रे पाचे लाम ले रे नंबर ले जा रो गले रे आप फिर आ रहे याऊ ला रो बाद में बेरा ते सा ले बा बा फिर आ रहे नंबर ले आ बाले ते सा ले बा गले बो आ रहे गा दी आ मा रहे ते सा ले बा गा ढोका सो रे सिंह ये ढागा सिंह ये रे दबावा दे या ढागा अरी सिंह ये गो फिर से रे जाओ ढागा रो सिंह ये रो ये छो या सिंह मसी
ဒီဘက်ကဆင်းရဲငြိမ်းသွားတဲ့အခြေအနေဒီဘက်ကဆင်းရဲငြိမ်းရာကိုတိအောင်ရှောက်ရမယ်လမ်းအဲ့ဒါလို့၄ခုတမုဒိယဒေသဒုက္ခဒေသနိရောဓဒေသမေဃဒေသဆိုပြီးတော့ပါဠိလိုပါဠိလိုတော့အတိများကြတယ်မြန်မာလိုဆိုရင်တော့ဒါကဒုက္ခကြီးဒါကဒုက္ခရောက်ကြောင်းဒါကဒုက္ခကြီးဒီဟာကဒုက္ခရောက်ကြောင်းဒါကဒုက္ခလွတ်တဲ့အခြေအနေဒါကဒုက္ခလွတ်ဖို့အတွက် ရှောက်ရမယ်လမ်းဒုက္ခလွတ်ဖို့အတွက်ရှောက်ရမယ်လမ်းအဲ့ဒီလိုလေးမျိုးမှတ်ထားလို့ရဒုက္ခဆိုတာလည်းပဲသိရမယ်ဒီဒုက္ခဘာကြောင့်ဖြစ်တယ်ဆိုတာလည်းသိရမယ်ဒုက္ခလွတ်သွားတဲ့အခြေအနေကိုလည်းနားလည်ရမယ်ဒုက္ခလွတ်ဖို့ရန်အတွက်ရှောက်ရမယ်လမ်းကြောင်းကိုလည်းသိရမယ်တဲ့အဲ့ဒါအမှန်တရား၄ခုပဲရှိတာမို့လို့ဘာလို့ခေါ်လဲသစ္စာ၄ပါးသစ္စာ၄ပါးဘယ်မှာရှိတာလဲတဲ့မိမိခ
ကိုနာပြောခဲ့တယ်တဲ့ယုတ်တရားဟာခဏသုံးယောဂဘာသုံးလေခဏသုံးလေစတိစိတ်ကလည်းအမြဲလာခဏလားခဏလေးဖြစ်ပြီးပြတ်သွားတာခဏခဏဖြစ်နေလို့ဒါကဘုရားမြဲတယ်ထင်တာတခါဖြစ်တခါပြောက်ပဲအဲ့တော့ဒီခဏဆိုတဲ့သဘောတရားမှာတဲ့ခဏဖြစ်ပြီးပြတ်သွားတယ်ဆိုတော့အိမ်လေးတစ်လုံးဆောက်မြင်ရတဲ့အချိန်ဘုံနဲ့ပြိုကြသွားနောက်တစ်လုံးထားဆောက် တွေ့တော့တွေ့လိုက်ရတယ်ဝုန်းကနေပြိုကြသွားခဏခဏပြိုနေတော့ဒီအိမ်ဟာကောင်းနေလားလူတွေလည်းရှိတယ်ကျောဘုံဆောင်မျိုးသမီးတွေဆိုကလေးတယောက်မီးဘွားအဖမတင်နောက်တယောက်မီးဘွားအဖမတင်နောက်တယောက်မီးဘွားအဖမတင်ကောင်းလားဒုက္ခရောက်တာပဲရှိတယ်လေဒီတိုင်းပဲတဲ့မိမိတို့ဘဝမှာအမြဲတမ်းတည်ဆောက်ဘာလို့နေလဲအမြဲတမ်းတည်ဆောက်အမြဲတမ်းလည်းပြည့်နေတယ်ခဏလို့ပြောတော့ဘာများတည်တာရှိလဲအဲ့ဒီခဏဖြစ်အော
ပြုလို့လားမပြုလို့ဘူးလားပြုလို့နေကြပြုလို့တမရလည်းပဲတခါမှမမြဲဘူးစကားပြောတဲ့နားအကြတဲ့မြဲလားပျောက်သွားတာပဲမျက်စိကကြည့်တယ်မြင်တယ်အဲ့ဒီမြင်ခွင့်လည်းမြဲလားပျောက်သွားတာပဲခဲ့ဒါဆိုရင်တဲ့ဒီလိုပြုပြည့်နေတဲ့ဟာဤခဏနာပျောက်နေတာကြီးကအကောင်းဟုတ်ရဲ့လားအကောင်းမဟုတ်ရင်မကောင်းဘူးဗောဒုက္ခဗောဒါကြီးကဒုက္ခကြီးမြင်အောင်ကြည့်နော် ခဏခဏပြုတ်ပြတ်သွားတဲ့ຢာကြီးအကောင်းမှမဟုတ်ပဲတဲ့မကောင်းတော့ဘာသာကပါပြောဒုက္ခဒါအကောင်းမှမဟုတ်အဲ့ဒီဒုက္ခဘာကြောင့်ဖြစ်လဲလို့ဖြစ်ခြင်းအောင်လို့ဖြစ်ခြင်းနဲ့စိတ်နဲ့လုံနေကြတာလေဖြစ်ခြင်းနဲ့စိတ်နဲ့ပြုတ်လို့နေတာဆိုတော့ဒုက္ခဖြစ်တယ်ဆိုတာကဒုက္ခကိုဖြစ်ခြင်းနေလို့ကိုဖြစ်တာဒုက္ခမှမသိဒုက္ခဖြစ်ခြင်းနေတော့ဒုက္ခဖြစ်တာပေါ့တဲ့အဲ့
दौगा फिदा एरा गो लोभा लो खोबा तो मुरिया देसा टना लोभा फिछे नि रे तबो दिया लोभा जों फिदा रे एरा सो ये लोभा ले मछी बु फि आउ ले मलौ बु सो ये दौखा छि बा रो मला रे मछी रो दौखा मछी रो ये ने सिन ये मछी रो ये निब्बान सो रे दौखा का लुट दे अञैना एरा तबो दिया फिट ला मा बे रे यो निब्बान सरा दा बामा मति दे दौखा लुट दे तबो दौखा मछी दौखा लुट दे तबो फिट मला मा फिट उला फिट मा ऐ री रो दौखा का बा जों फिट ले सो रे फिट छिन नो फिट आउ लौ लो फिट दा सो रो एरी फिट छिन मु गो फिट छिन पी रो दौखा लुट दे तबो गो या यु लाई मे सो यिन ले जिन नि रे सो लो छिन ऐ रा का दौखा लुट या निब्बान गो दौखा लुट या दौखा लुट जों गो ती आउ जोजा नि रे लान जों मेगा सो पी रो ऐ यो तिसा ले बा ऐ लो बे मा था तेसा लेवा दी दौखा ये दौखा याव निरा ये दौखा याव जाओ ये दौखा का लुटे छे निने दौखा का लुट आउ शाव लान निरा दौखा मां ती भीरो दौखा फिर जाओ ने मलौ फेने जोजा निजें हा दौखा लुया को शाव लान निरा अरे लो शाव लाने डुए दौखा रे छो ने भीरो दौखा लुटे या को ती मिन द्वारा ऐ रो दा तेसा लेवा तेसा लेवा सरा को कले बवा रे का ना ले आ मे रे यारा में यारा गारो नुदे यामा मऊ ये नो याला मावे नाउ दिचे तेजा लेवा बीडो नंबर गा जो बीडो देखा था वो नंबर गा जो रो तलिया भाभी याले जो रो उबारा ने खाना गा बारे उबारा ने खाना गा बारे के ऐ जो ऐरा गारो ने ये जी
उबारा खाना गावा रे उबारा खाना गावा गा भारी ले रे योगो सोरे खाना टखु योगो सोरे खाना टखु वेरना धुरे खनजाजे को सोरे खाना टखु तेजा धुरे अम्मा दा को सोरे खाना टखु तेखारा सोरे प्यावले मुगो सोरे खाना टखु वैज्ञाना सोरे ती मुगो सोरे खाना टखु रे उबारा खाना सोरे असोए खाना पनखु ले गागु यौ भाई छाया गो सोरे असोए टखु खनजाजे भाई गो सोरे असोए टखु मदामु भाई गो सोरे असोए टखु युबियन प्यावले बेने आरा गो सोरे असोए टखु ने ती मुगो सोरे असोए टखु रे असोए पनखु ले गागु गागु सोरा मिमिरो खाना गो मा अचिन चौ आ फिन यौना नबा अजे ख्वै लाइ दो यौदिया गा तखु रे नन्दिया गा ले गु सो बी फित दवा रे अद्वै चाउ खाना गा बा सो बी दो तखा असु वे गा गु सो बी दो नाउ दसिन ख्वै रा केरो आई खाना गा बा सा बे ते यौदिया रो ठा रो लोग मा तबाव जा जा कुजी मा सी रा गो सी रे टाइ ठौ बी जी मे सो यिन लु रे हा रे बा गो अधिक ठा ले लु रे मा यौ खाना जी सी जा यौ भाई छाया को अधिक ठारा सीला मीला दीनाइ टाइटे म्यो म्यो छा लुरे कौ तौने तौ छाउ पी सी लेरे म्यो म्यो ठौ जा भागो अधिक ठाले यौगो अधिक ठा एरी यौगो अधिक ठा दलो एरी यौदे गो कौने जाइटे सो भी रोले सोएला मोएला सोरे एरा यौगो सोरे सोए दुर्वा यौगो अधिक ठा रे ए योगो अधिका ठाउ ने मगाबू रे ढगा दिया मा खाना रे चेबाई आ ब्यो जा छुइन जा खौ जा पाउ जा दी जा मौ जा खनजा जे वेदना बारी खोले खनजा जे वेदना एरा रे को ले बे खनजा जे वेदना रे को ले बे सोय नि जा रे मुइ ने अचांग पियु पी दो सु पाउ मी सा जा ओ जा हे जा सो जा बा अधिका ठारा ले खनजा जे वेदना खाना जे वेदना अधिक ठाला मठाऊला ठा रे रखा दे मा माता मु तेजा रे नि ती रे मे ने या ने मे रहा डालिया बाली ले टखु टुए टखु मा दे साउलिया बाली ले टखु टुए टखु मा दे माता मु गोले वे अधिक ठा जा को बाधा को मेजी ने मे ना जा ले लंबी दम्या ले मा यौने मगाऊ हो इंटरनेट भारवा ने लंसा भी वे हारे उड़ाउ लाइ जी भी मजा रहा वे रे माता मुले अधिक ठाला मठाऊला ठा रे को लौ निरे लौ रे नो कोजी मा सी निरे असु तबोरी आ रे प्यावले मु प्युबियन मु सो रे प्युबियन प्यावले बे रे या रे ले अधिक ठाला मठाऊला ठा रा वे रे प्युबियन प्यावले बे रा रे हो प्याव दी प्याव दी निया गा ले हो छुए हो निया गा ले दी छुए अमेरन प्यावले पी रो प्यावले मु को ले अधिक ठा जा नाउ छौ मा ती मु सो रा वैन सुरे ती मूसु अरे ती मूसु को ले बेरे मिमी रो ती मू जा रो तरी मठा जा रो ती मू जा रो भालो लाइले अधिका मठाओ लुरे कु निजा ठाई जा रे खामा योगो अधिका ठाला मठाओ ला खंजा जे दे नाउ लाइ भी रो खंजा जे नाउ सही का पा भी रो अधिका ठाला मठाओ ला ठा रे अम्मा ते न्यारे नाउ लाइ भी रो सही का नाउ वाने लाइ भी रो लाइ मा बे निया ते न्याने पाउ मी सही का लाइ ती बे निया तेजा वो अधिक ठा रे यू ब्याव ले मू सुरा ले ब्याव ले मू मेरा लो ना लो लो या या हो ये दी जो हो ब्याव दी ब्याव इलो न्याव हो लो ब्याव ने ब्याव ले मू को डाबी नाउ से ही बाइन साइन आ जा रो हो नाउ सोमा ती मू हो जा रो नाउ सोमा अधिक ठा ला सुरो ती मू शी ले लो रो मा गाँव गाँव तरी मठा मी जाओ ती तो अभी पी तो रा बेगवा ती मू ले हो गयू रे जाइने फोटो भी ची रे तू शी ला मशी एरी मा यतना का ला रो रा तगेरो लोगा इमा अधिका का बा अधिका जा सही का अधिका जा सही का अधिका जा भी मैं अजोए लाने दी रे योगा ने सा अजोए जा योगो अधिका ठारे खंजाजे दे अधिका ठारे मतारा रे को अधिका ठारे प्यूबिन प्यावले रा रे को अधिका ठारे ओ सही जा रो हो नाउ सो मा तो पूछा तबावा का ऐसे लो लूरे ये किसे मा अरे डाइशी ने लो साबे रे मा ऐसे लो ले से भी था लुबा मा अधिक शेसाउ बेटे आले सही का अधिक शेसाउ कुना ब्योगे बीबी
Sayu minyak ini dapat minyak dia kerja saudi kaga luya na jawab sama ni bang yau jauh mai. Sehingga ni biro be dia ni ko panji be naik nara. Tapi memasuk aja lo. Sehingga dia kah mataro bu, pare dia kah dah. Yau bang saya kanza mule, mata mule, bibir mule ko dia kah dah aja. Kerasa ini memilih nale tu bapa mama ka. Sehingga dah dia kah dah lain nilo sih. Yau tu de. Sanjaya dekoh di kamar thay, ini bogo tu, allo, lola dua lagi, mana dah dua lagi, tau kahre nyai dua lagi, aku yobain saya di kamar thay dua jam, amio amio nezia dekoh lepe, kau antre tanau, sendre sendau, lalu nezia, bosia amio amio le di time zadia amio amio lepe, amio amio siapa itu tanzin biro, biro lalu nezia, aku di kamar thay, yogo di kamar thay, yogo di kamar thay yang bah miam le, tau kah miam apa le. Sehingga dia dah ye, sehingga dari ko sunlo barai surane, sehingga sunlo lagi dana tu biaya ni, cung nyai nuam lah, menyai nuau lah, nyai nuar lah. Agu lo sehingga dia kami dah bu, sehingga jauh le dek hama madue bu, polu dua, polu apa lo bungal le, ngale lo bungal le, jauh le yang kau mabe, yau bayi saya ni jipi lo, yau bungo be dia dah aja. Ah, dalih jia ada sih cina ada. Jilo kau lagi dah, kanza je we nadi kat habi. Eri kau ye tu. Ini dah natau ni, natau lo kau lagi dah, natau lo kau. Kanza je we nadi, di kat haja. Eh, ayo, yau do we nadi, tenyaro tenkara go di kat ha ni jadu jau. Eh, yari bawa soi tu lalan ni, pin ni jadu jau. Luri hari, bari miale, dukari miani jara. Jogari miani jara, re dajau molo eri esuai ku mimiru jiba. Kalibu arega biaga dembira re minu esuai isi re, panamio si le, ngamio, ngalu biolai dana piabi, yogo esuai raye, hanzaje go esuai raye, madara go esuai raye, yubin biangle mugo esuai lan raye, sei go esuai raye, sei karo mandi lai mandi bahda ho nausau ma. Eri do, riga dah me haga biaya ni le, nausau yau. Sehingga di kara dahaji, sehingga masuk air esuai dia. Abah bayang ayu nan demari walau diye, masuk air abu de. Oh di dia dia nenek le, lili nenek nenek keke pelaroh. Ayong saya biro mimiro, tabo bau online bosra. Dari lela diri ro mahu bau. Dodo lewe mide niya, mide che lila ma mimiro dua. Aduwe me ya ro mide jura biva. Ubaran loga iya, puas di thaja. Ubaran sura suri ne loga iya puas di thar. Yau bayang saya, suri, kan saja bayang saya suri, kahne puas di thar. Mimi lo bawa ma, miba ne dadmi, siane dewe, naraga, jadi mau nang sulewe, lene maya. Erlu apa ini? Asuhan ini boleh tak? Panen boleh? Asuhan ini boleh tak? Eri asuhan ya baru le, so ini jauh bayang ya asuhan api jin pih me, kanzaja bayang ya asuhan api jin pih me, mata mu bayang ya, bibir bau le mu bayang ya asuhan api, asuhan tu kuku ni rosu asuhan. Eri asuhan jauh doha jauh jahar, pasang doha jauh le, asuhan jauh. Eri asuhan ka ubaran sura. Kuna doga yau jauh desarega, tenane aduru bahaya, panen dulu, tenane dulu. Ubaran yang kanan sura, yau bayi saya suerari, yau ru bayi saya suerari, kanan mu bayi saya suerari. Papi lu suerere, yau nango yau nalo mami mene, pogo tado watin lu suerar. Pogo tado watin lu suerere, dah ngapi ngami, ngada ngamia, ngalin sasi dipe. Pony di dalam teh di dek, ngaruh pony sobi ayu teh suerere. Era babi lu letero, yang nanggo memieno, awen lale, asuai awen lah, asuai awen lah. Saya diga mahu dua bene, yau bayi saya asuai a diga pelah. Asuai si yang doka yau me, asuai masih yang doka me yau. Asuai apa mah pelah le, si mah pelah. Kalau asuai si dah ne masih dah, si yau nilu le yar, masih yau nilu le yar, belum neja me le. Kuna bogo tato wa biao khe yin o yon nan suwe di mishiro. Mishiro yin, suwe biao.
ซวยได้ด้วยทุกข์ยောက်ดาเนี่ยไม่ซวยได้ด้วยทุกข์ไม่ยောက်ดาบ่รู้ติยามะแลอุมาสุจาว่าซุไอ้เดิมมาพ่อนี่ตะบาช่องกันจั่วได้คาไอ้เหยียนก็เลยตะนี้หมองนั่นน่ะอูตาก็เลยตะอูชื่อจ้าตาก็เลยตะอูซะรอเลวอ่อด้วยจ้าดาบ่ตื้อรอโหอ่ะบ่งนี่ก็รอคณะจั่วคณะเปียนอดุณีมาหมอกเว้ยเนี่ยตะนี้หมองนั่นน่ะอูเนี่ยกะเลยก็รออดุณีจ้าดาบ่รู้งาตางาตะมี งาเพงาเมโซပြီးတော့ဒီလိုဆွဲလေးတွေနဲ့နေကြလူလေးယောက်ရှိတဲ့အဲထဲမှာဘုန်းကြီးတို့ဘာနဲ့လူသုံးယောက်မှာခန္ဓာကိုယ်ကလေးခုခန္ဓာကိုယ်ကဘယ်နှခုလဲလေးခုစိတ်ကလည်းပဲသူ့စိတ်ကိုယ်စိတ်ဆိုတော့စိတ်တွေကလေးခုရှိကြစိတ်တွေထဲမှာတဲ့ဘုန်းကြီးကတော့သူ့ဟာသူဆုံးခံကြွားပြီးပြန်တို့သူတရားသူအားထုတ်ဟိုသုံးယောက်ကိုသူကဘာမှ စိတ်ပိုင်းဆိုင်ရာဆွဲထားတာမရှိဘူး။ဟိုသုံးယောက်ကတော့ဇနီးမယားကသူ့ယောက်ျားကိုဒါသူ့မျိုးသား။မျိုးသားကလည်းသူ့ဇနီးမယားကိုဒါသူ့မျိုးသမီး။ကလေးကြတော့လည်းပဲသူတို့နှစ်ယောက်ရဲ့သား။ဒီခန္ဓာသုံးခုကတယောက်နဲ့တယောက်ဆွဲထားလားမဆွဲထားဘူးလား။သား။ဇနီးမယားလင်းယောက်ျားအစားရှိတဲ့ပြင်တူးနဲ့တူးဆွဲထား။ဒါသမီးဖေးမေးဆွဲတယ်။အဲ့လိုဆွဲထားတော့ တဝုနဲ့တဝုဒီရုပ်တွေကိုကြည့်ပြီးတော့ဥပါဒံဆိုတဲ့အစွဲနဲ့ဆွဲထားတော့သားလေးလည်းသေရောမိဘနှစ်ပါးဘာဖြစ်လဲမျက်ရည်ကျတာပေါ့ကြမလားမကြဘူးလားအကယ်၍များသားမသေးပဲနဲ့သားနဲ့ဖေကကြံခဲ့အမေကသေသွားရင်ကြံတဲ့နှစ်ယောက်ကမျက်ရည်ကျလားမကျဘူးလားဩသားနဲ့မိကတော့ကြံခဲ့တယ်ဖေသေသွားရင်ရောကြံတဲ့နှစ်ယောက်မျက်ရည်ကျမလားမကျဘူးလားအဲကလေးလေးတယောက်လည်းကြံခဲ့သူ့ဖေနဲ့မေသေးသွားဟိကလေ
ตัวเนี่ยมาเลยเด้ซวยท่าโหลเด้บาผิดโหลเลยหงีก็တော့ซวยมาท่าเด้ด้วยโหตาเลติแล้วเว้ตัวจั่วหลุดาเลอยู่เฉยๆฉะบี้เปลี่ยนตัวมาเว้เนี่ยอีจ่ะมะล่ะพอดีมาတော့ด้วยတော့ด้วยนี่จ่ะดาเว้เลี่ยวตาดีหยกดีนั้นดีขนาดนี้တော့ชื่อนี่ล่ะไม่ชื่อนี่อยู่ล่ะ อบุตตกะไม่ใช่แม้ยังไม่จ่าอะบาผิดเลยอซวยมาไม่ใช่เว้ยไอ้တော့บ่าวญีอ่ะดีเตียตบอน้ําไม่เลยโหลอาดางะดะกะตะมะเว้ยโหลซวยท้ายินเนาะไอ้บ่าวญีเนี่ยย่อพี่တော့บาผิดเลยแม้ยังจ่ามาเออุปาทานชื่อยินทุกข์กะชื่อล่ะมั้ยอุปาทานไม่ใช่ยินทุกข์กะก็ไม่ใช่อะอตุมณีเนี่ยหลุပြောดาบ่ฮู้เด้บ่าวญีเลยจั่วล่ะไม่จั่วฮู้ล่ะซ้องกะบ่าวไม่ไล่ดาเว้ยหลุดิเลยบ่าวญีซ้องกะพี่ตรุซ้าดาเว้ยซ้าดาจินเลยต
อซวยชื่อเห็นทุกข์ยอมมาเว้ยอซวยไม่ชื่อเห็นทุกข์ไม่ยอมเออรู้บารณะขันธ์อ่ะยอมพระญาติก็ทอดปะท่าได้เออรู้อซวยฤทธิ์ชื่อจ๋าเด้กว่าเด้อซวยชื่อเห็นทุกข์ก็รอยอมมาเว้ยอซวยไม่ชื่อเห็นทุกข์ยอมมาบ่ฮู้เด้บากะนี่ซวยแหละสึกกะนี่ซวยดาเด้สึกกะนี่ยุบไผ่สายาโกดีกะทาซวยแม้ขันธ์5ไผ่สายาดีกะทาซวยแม้มัตตามุปิ่บเปิ่มมุฤทธิ์ดีกะทาซวย เหมาเปซวยซวยกว่าเดซวยซวยเนี่ยตะคุกๆยุคตบาวะอย่าเปียงเลยตัวเลยชื่อโหอ่ะซวยทามาเปียงเสียจริงในสิทธิ์ก้าวเสียจริงในสิทธิ์เนี่ยซวยดาโหอ่ะตบาวะอย่าเปียงเลยเปียงมาก้าวเลยก้าวมาไม่รู้ไอ้กาจะรอสิทธิ์ก็ทุกข์ยอกไปเด้ไอ้นี่ซวยเนี่ยอซวยจังทุกข์ยอกเด้ตบาวกูเลยเว้ยแป๊บๆตาๆหน้าแหละอ๋อนัมเบอร์5สุบีพระญาติตินไปทาแกงาสุดาบาเปล่าล่ะแหละอซวย5กูเด้อุบารณะขันธ์5กู เอาบีไอ้นี่ซวย5กูเบยอ่ะဝင်ยောက်ล่ะแล้วสุดาติเอานอกจากนัมเบอร์6สุบีทับตินไปดีเดชอบกะบาดิแล้วชอบกะดุดุซันซันหมอบ่ผู้ญัติสีนานักเข้าชากูสิทธิ์สุดาชอบกูบาอดวินอายรณะชอบบาลุขอเดญัติสีนานักเข้าชากูสิทธิ์บะนักุแล้วชอบกูชอบกูสิล่ะไม่สิอยู่ล่ะเออซวยดิเบยก็นี่ล่ะแล้วญัติสีอ่ะนี่จี้บีมีเนี่ยมีบีซวยดาเว้ยนาก็นี่จาบีซวยดาเว้ย เออซวยฤทธิ์ဝင်လာရလေဒီနာကဝင်လာနိုင်တယ်သတိထားသတိထားအဲ့ဒီနာမှာတင်ဖန်းဖန်းပြီးတော့ရုပ်စုပ်ရုပ်တိုင်းထားနံစုံနံတိုင်းထားပုဂ္ဂိုလ်တတ္တဝါအနေနဲ့မရောက်စေနဲ့ပုဂ္ဂိုလ်တတ္တဝါဖြစ်ရင်လူဖြစ်ရင်သားဖြစ်ရင်ဖေဖြစ်ရင်မေဖြစ်ရင်ဘုန်းကြီးဖြစ်ရင်အซวยကဝင်လာတော့မယ်အซวยဝင်လာရင်ဒေါသတော့ကတွေနဲ့ယတနာတွေများကြီးတက်မယ်အဲ့တော့အซวยတွေရဲ့ဝင်လာရနေရာ6မျိုးက
ဖြစ်လဲဆိုတော့မျက်စိကနေမြင်စိတ်ဖြစ်တာမျက်စိပေါက်သတိထားမိလိမ့်မယ်
Nasi bawa ni minyak ni bola bola yang ha, suai wen lah, ayam macam ni pisin, suai gua pisin ni mo, suai tu ye pibo ya, cakup gua lewe, kali bawa dekat, tempe dah ke deh. Kecakup itu kong, suai itu dekat sedua deh. Kong apa le deh, suai ni gua pisin mo. Di bawah dia ni wen lah deh, suai ni gua pisin mo deh. Wamia ya me ya, bosen kena bawa suai itu, bosen kena bawa le, kena bawa. Bosen kena bawa mah begasa le, tadi nampuzen, tadi kongkong tha. Nampak dia tadi kongkong tha, luyen apa yang dia doa? Tadi nampuzen le, nara ka wiriya nampuzen, joza, obrahmasa ra dama wiziya nampuzen, tadi nampuzen, naga dama wiziya nampuzen, tadi nama dia lai, dama wiziya kira dia apa si zee kahina, dia ni si zee dah, tadi dah le, tadi dah biro. Pogo tadi wah biar biro daya dama pi pi ang sizi dama wizia dambozen sizi daga yo yo ram ya wuriya juzah bi sizi wuriya dambozen sizi naine kama se ejamu go ya lalai me daya nalo tu se ejamu ya lalai me bidi dambozen jenna lalai me se ya jenna mu ya me bidi dambozen se jenna yang kana go le te tadu me padari dambozen naraga erlo Saya dah tahu dah tanya so ye ni, lulu lala ye jangan ni, siapa lalai mana? Tini tini ni ni siapa lalai mana? Tamari dambozen, tamari nau mahar, lulu lade, bemlai de, mian dar, ni mian ni dua ni ni, ubi kah dambozen so biro, kuaya me ya konamio ya kat hobi. Tadi dambozen, ramau dong tadi luar de, tadi thabo luar de, aku dia jang biolai do, jadu alam jadu aula. Eh idea di dalam kita yang jauh tuan, tadi ni yang kuat. Tadi ni ni tuai muka, tadi dah video oh dia dia, tadi dah lagi dah ni dama wisya sura dia agak upian mulai. Dia agak le mulai le dia le le we. Mie awam jauzah yang jantuh tuan mama lo wiri a jauzah le. Jauzah le kama bidi so bidi dia sih dia jauh tuan ye, ni dia tuan le mesti ka. Ni dia lu sih sih dia dawai kuat sih ba. Pada di sura nyai muiya nyai rada lebay nyai nuah me temari nyai wara ne lebay ne re bemlai dau nyiru miaru ubeka sura erali asenlai dah buah biya mare asenlai kan itu laut dzire piang buah biya keri ro di niama uzi ne memiru kan aku jama ye dua dombi bong hudura bi di nama teh biu bige ya le de donga Shema Gatva ne Shema Mauglanu Yoga Pite Chai Shiyaka Pusin Tau Pua Turo Aitya Nabiro Yoga De Kienwe Dwa Shiyaka Yoga Virna Khansa De Chai Shin Sounda Ka Pusin Tau Dedana Yopwa Biro Yoga Virna Ka Ni Jo Loa Dwa De Diro Matane Ma So Biu Tha De Pusin Tau Dedana Ha Yoga Piao De Yoga Piao De Lu Dekero Yoga Sura Ka Khanna Goye Pao Bian Mu Kanak gue ya faham yang mulu balik kau le yoga, biang le mulu. Abu mian doa yang kanak gue biang doa, abu mian doa yang kanak gue anahri pila. Abu kena yoga sura, abu mian lo lawi anahri dah. Turu ada tiba biaya siapa ro, ada udah turu lekhan jemal lekhan. Kamani bama ha, dah bayi no seloga maro, dah abu nari. Anahri dah namu re, pulung aji le pi dah we, elung aji le pi dah we. Abu lawlo pi de, e lawlo pi de. Ayi lau na, umah jaga tu niya, jaga ye tu ayi lau lu sembiye la. Ayi le bape le, lau na be. Ayi le lau na, tu ayi le ha besar deh teh jia, tu tu macam ni biar kui tau belaya. Bape lu le le, tu mah le ayi le dua suan yang tadi, lau juan si le suan yang tadi si. Pure haro di dabar le, bu lau na haro. Kanago mah bu ye mamiya yoga pi dabe de. Tahu mulu nazar arya ni pi bola. Eri lo naafir lah ye ne. Abu yang fir eh nari ibe abu do doa ye abu bo abu yo doa ye ibo. Abu yang fir eh nari ha. Karena gua kau tu kure si dah mau balai si deh le, si le si deh. Karena gua naafir lah lo si ka abu lage ye. Eri na nasa naabar eh. Karena gua nara nara gua dri thaji nara ni auji ye bo nara. Nara gua dri mthami ye tapi mnau. Narao dari dah gayusai ni, bo nala menaula, nara. Narao dari dah gayu masai ni, menau.
ပြည်နယ်เจ้ามากလေးလေးတယောက်เจ้าသားလေးတယောက်ကလေးတော်ဘာဝါဆော့ကြတာသူ့ခေါင်းခဲလဲမှန်ဟောခေါင်းကွဲဟောခေါင်းကွဲဟောသွေးတွေထွက်လာတာဘာဖြစ်ဦးသူอ่ะသူ့ခေါင်းသူပြပြန်မမြင်ရပဲနားတော့နည်းနည်းနားမှာပေါ့စိတ်ကသူသိမခံစားဘူးအဲ့ဒါကိုရေဆေးပေးမလို့ခြေထည့်ပေးမလို့ ကိုရင်လေးတွေဦးဇင်းတွေဝိုင်းလာပြီးတော့ကလေးတယောက်ကသွားကြည့်ပြီးဘာပြောလဲဟိုးဟိုးတဲ့အကြီးကြီးပဲတဲ့ပေါက်ပြောလိုက်တာအဲ့လိုလဲကြာဟိုကထငိုတော့တာပဲသူ့ဘာသာသူတော်ကဒီနာကခံစားလားမခံစားဘူးဘေးကကြည့်ပြီးတော့သွားဟာအကြီးကြီးပဲလဲသွားလဲသွားလောက်ကဟိုမှာထပြီးပြဿနာတက်တော့တာဘယ်ကနေခံစားသွားရတာလဲစိတ်ကနေခံစားသွားစိတ်ကြောင်းတဲ့အဲ့ဒီနာဘိုးနာသွားရှာတယ်ကဲအဲ့တော့လူခန္ဓာကိုယ်မှ
Shima Moglan no Dorema Nirekama. Tipini and a bunny and a puineka, banana, and a shoe me video. Nadi Chongso Kongai Baina, I lo yoga pita. Imare yoga rom hobu. I lo yoga de Maimana Pire Chenkama, yoga wina canzaro. Didiago Yopuabide, the Mawizia Dambo Zengo, the D Dambo Zengo, the Mawizia Dambo Zengo, Bidi Badadi, the Mari Ubeka, Zashi, the Erlule Yogo, Eyago, I own you like. The Rid Habido Ba, I own you, eh? เตยาอายุอยู่ตริฐาบิเตยาอายุอยู่တော့စိတ်ကပဲရောက်သွားတယ်တရားစီရောက်သွားတာတရားစီရောက်သွားတဲ့အခါမှာယောဂါကရှိသေးလားယောဂါကိုသိသေးလားမသိတော့ဘူးအဲ့ဒါယောဂါပြောက်တယ်လို့ပြောတာယောဂါကဘလောက်နာနာကြိုက်ကြိုက်သူသတိမထားရင်သူကလည်းမနှိမ့်ဆက်နိုင်မှာဘူးတဲ့စိတ်ကပဲရောက်နေလို့လေတရားစီရောက်နေလို့အဲဘုဇင်ကဒေသနာဆိုတာအဲ့ဒါပွားခိုင်းတာအချိန်ဟောတော့ရှိတာပေါ့ဘုန်းကြီးတွေကသွားရွတ်လူတွေက နားထောင်ပြီးတော့တခါဘေးရည်လေးနဲ့နှောက်လိုက်လို့ရှိရင်စိတ်တဲ့အေးပြီးတော့ယုံကြည်ခြင်းနဲ့ဘုဘကယောဂါကပျောက်တယ်လို့ဖြစ်သွားတာအမှန်တကယ်တော့ယောဂါတိကျပျောက်သလားမပျောက်ဘူးစိတ်ပြောင်းလို့ယောဂါကိုသတိမရတော့တော့စိတ်ကယောဂါတွေကသေးတဲ့ယောဂါလေးတွေဆိုရင်ပျောက်သွားတယ်လို့ဖြစ်သွားကြတယ်တဲ့ကြီးတဲ့ယောဂါဆိုလဲသက်သာသွားတယ်ဘာသက်သာတာလဲမေးရင်စိတ်သက်သာတာဒါရမ်းပြောတာမဟုတ်ပါဘူးဖခင်
ဖြစ်သွားမယ်ပျောက်သွားမယ်မခံစားရတော့ဘူးယောဂကြီးမှလို့ရှိရင်လည်းပဲစိတ်ထဲမခံစားတော့ထိုက်လျောက်တဝက်တစ်ချင်းတက်တာသွားလိမ့်မယ်တဲ့တက်တာသွားလိမ့်မယ်ဆိုပြီးတော့ဒုက္ခနာကိုကြီးကစိတ်နဲ့သက်ဆိုင်လာမဆိုင်ဘူးလားဆိုင်နာဘောပြုံးနာဘာကြောင့်ပြုံးနာလဲငိုတာဘာကြောင့်ငိုတာလဲစိတ်ကြောင့်နဲ့အဲ့တော့စိတ်ကနှိမ့်ဆက်ရင်လည်းခန္ဓာကိုယ်ကအနှိမ့်ဆက်ခံလာမခံအောင်လား အဲ့ဒါပဲစိတ်ဘူးလို့ရှိရင်ယောဂနှစ်ဆဒိုးပါတယ်ဒါကြောင့်မလို့စိတ်အေးအောင်ဘုဇင်တုတ်ဒေသနာနဲ့သွားအခုဘုဇင်ကဒေသနာနဲ့သွားရင်းနဲ့စိတ်ပူတွေအေးပြီးတော့ခုနအစွဲတွေကလည်းပဲဒီဘုဇင်ကဒေသနာနဲ့မျက်စိပေါက်ကဝင်လာဟွာတာသတိထားပြီးတော့တရားနဲ့တာရှုတရားနဲ့တိုက်ခိုက်ထုတ်ပြရင်အစွဲတွေတဖြည်းဖြည်းယော့သွားလိမ့်မယ်အစွဲယော့သွားရင်အတူနေရတဲ့အတူစားရတဲ့အတူမြင်နေရတဲ့အပူတွေ
เออเสกุดีสิบาเดอะกุคนะคุที่มิมิโดมัดทาเช่นยาอุลาบะยากะเงงเงลีเรียเต็มเบยทาราเต็มเบยบามะรอดาลีเรียบะซัดแท้ยะนอกดอเฉกกะเลลีเรติตอจะจะรอไซแท้วนยอกลาตะบอปอกเอยะยิ้นลามะลาไม่ยิ้นลาอุล่ะเอไอ้ดอมิมิโดแลเบเอ้อดาบิบิเมเมเปียวๆไม่ลงเนเอ้อดาลีเรโกติโกบาตาโกอาหาระอสาตอกนิยุคนะ 9ឧបាទានឧបាទានៈខន្ធា6អាយរណៈ6បាទញាជីណានកោជាគូស្រែអាយរណៈវិញ្ញាណជា6បောက်ដកា6បောက်លុតាមាត់ថាလိုက်អសွဲរីភិបោលឡាដកា6បောက်ដល់ខនអဲ့ដារីគូតៃធោះអាមេបွားញាយាមេសိတ်ថេណលងទွင်းយាមេតាខនបាបេអាសាលេតរិយាសាយេតរិគូខោពីរទៅទុំភុបាតាជីតាមានេះយកអងខោថេបេតរិណេអဲ့ដីលុនីណេទွားទេ เอ้อล่ะဆိုရင်เอ้อล่ะလေးတွေသိလာတဲ့အခါမှာမိမိတို့တရားဉာဏ်တွေရင့်လာလိမ့်အဲ့ဒီတရားဉာဏ်ရင့်လာခြင်းဟာပြင်းပြင်းထန်ထန်ဇကုတ်ဇကဲအလူးလိုက်ဂျုံးပြန်ပက်လက်လံအောင်အားထုတ်ရတာမဟုတ်ဘူးတဲ့စိတ်နဲ့ဘာလို့ရလဲတရွေ့ရွေ့နဲ့သွားတယ်တဲ့စိတ်နဲ့တရွေ့ရွေ့သွားတော့ပင်မန်းသလားမပင်မန်းဘူးစိတ်နဲ့တရွေ့ရွေ့သွားရင်ပင်မန်းမလားမပင်မန်းဘူးမပင်မပန်းပဲနဲ့နောက်ဆုံး
ပုဂ္ဂိုလ်သတ္တဝါအများပြတရားရခဲ့သောကြောင့်အဲ့ဒါကိုဓမ္မဝိသမယဆိုပြီးတော့ဓမ္မဝိသမယလူအများဆုံးတရားရတဲ့တရားပွဲကြီးတဲ့လူသားတွေအများဆုံးတရားရတဲ့တရားပွဲကြီးဓမ္မစကြာရဲ့နော်ဓမ္မစကြာနဲ့မင်္ဂလာတုံနဲ့အဲ့ဒီရောက်လို့ဝါရကလူအများတရားရသွားစေနိုင်တဲ့တရားတဲ့ပုဂ္ဂလိကတရားမဟုတ်ဘူးအများဆုံးတရားဘာတရားကိုလဲအများဆုံးတရားအခုနားထောင်ခဲ့သလောက် ဒါနားလဲရင်မရနိုင်တဲ့ပုဂ္ဂိုလ်များရှိလားမရှိဘူးအေးပတ်စံမရှာခြင်းလို့ပြင်းလို့မရှာလို့မရလို့မသုံးရတာတော့ဒါမတတ်နိုင်ဘူးပေါ့တရားလည်းပဲကိုနားမလဲလို့မဟုတ်ဘဲနဲ့နားလဲရတာနဲ့တရားနှလုံးမသွင်းခြင်းလို့တရားမသိလို့မရလို့မသုံးနိုင်တာတော့ဒါမဆိုင်ဘူးပေါ့အခုပြောခဲ့တဲ့အချက်လက်တွေဟာအကုန်လုံးသိနိုင်တဲ့ဗေမန္တလာလို့မင်းလဲမဗေမန်းပါဘူးတရွေ့ရွေ့နဲ့သွားမှာဘယ်လိုသွားမှာလဲ တရွေ့ရွေ့နဲ့သွားမှာပုံစံနေထားတွေဘာပါလဲဆိုတော့ဒီတဲ့ဘာမှမပါဘူးဘုရားကပြောနေတယ်အရှင်ရာဟုလာကမှတ်နေတယ်မှတ်မိသလောက်လေးလေ့ကျင့်နေတယ်ပြောနေတယ်မှတ်နေတယ်မှတ်မိသလောက်လေးလေ့ကျင့်နေတယ်ဒီနည်းနဲ့တရွေ့ရွေ့တက်သွားတာအဲနောက်ဆုံးပိုင်းမှာနောက်တစ်ချိန်ကျရင်တွေ့ပါလိမ့်မယ်ရင်းချက်လာတဲ့အပိုင်းနဲ့ဘာတွေရင်းချက်ပြီးတော့ဘာတွေသိမြင်ပြီးဘယ်လိုလွတ်မြောက်သွားတယ်ဆို
म्या म्या दी ये बापे ले दी म्या ये माने रे तरी ढा ये ते या म्ये रे ऐरी लंचाऊं मोबे बियां जा माना शे ना डोला यो नवाचे सो ये ऐरी लंचाऊं ने बियां हुए वाले नवाचे मैं किन्शे पास भी जो ऐरी लंचाऊं को बियां याद वाम